መጽሐፈ ሕጹጻን ቀዳማዊ ምዕራፍ 20። ወኮነ በካልኣይት ዓመት ጊዜ ይወፅኡ ነገሥት ፈነዎ ለኢዮአብ ወለኵሉ ሠራዊቱ ወአኅለቁ ኵሎ በሐውርተ አሞን ወበጽሑ ወቦኡ ብሔረ ራቦት። ወዳዊትሰ ነበረ ውስተ ኢየሩሳሌም። ወቀተለ ኢዮአብ ኵሎ በሐውርተ ራቦት ወገፍትአ ወነሥአ ዳዊት አክሊሎ ለሜልኮል ንጉሦሙ እምርእሱ። ወተረክበ ድልወቱ ለውእቱ አክሊል መክሊተ ወርቅ ወረከበ ላዕሌሁ ለውእቱ አክሊል ዕንቈ ክቡረ ወሀሎ ዲበ ርእሱ ለዳዊት ወብዙኅ ንዋይ ዘአልቦ ኍልቍ ዘረከቡ ምህርካ እምውስተ በሐውርት። ወለአሕዛብኒ እለ ረከብዎሙ በህየ አውፅእዎሙ ወወሠርዎሙ በሞሠርተ ሐጺን ወጸረብዎሙ በምሳራተ ሐጺን። ወከመዝ ረሰየ ዳዊት ዲበ ኵሉ አህጉሪሆሙ ለደቂቀ አሞን። ወተመይጠ ዳዊት ወኵሉ ሠራዊቱ ውስተ ኢየሩሳሌም። ወኮነ እምድኅረ ዝንቱ ካዕበ ቀትል በብሔረ ጋዜር ምስለ ኢሎፍሊ። ወአሜሃ ቀተሎ ለሶበቃይ ወልደ ዮሳቲ ወልደ ፒሶ ብእሲ ዘእምደቂቀ ሶርቶማት ወአኅሰሮ። ወኮነ ካዕበ ቀትል ምስለ ኢሎፍሊ። ወካዕበ ቀተሎ ኤልአናን ወልደ ኢያኢር ለኤሚ እኁሁ ለጎልያድ ዘእምብሔረ ጌት። ወተረክበ ዕፀ ርምሑ ግዘፉ በአምጣነ ዕፀ አነምት። ወኮነ ካዕበ ቀትል በብሔረ ጌት ወሀሎ ብእሲ ተባዕ ጥቀ ወላህይ በራእዩ ወአጻብዐ እገሪሁ ወእደዊሁ በበ60። ወኮነ መክብበ አጻብዒሁ 24 ወውእቱኒ እምደቂቀ ሶርቶማት ወብዙኀ ይጼእሎሙ ለእስራኤል። ለውእቱኒ ቀተሎ ዮናታን ወልደ ሰማዕስ እኁሁ ለዳዊት። ወዝንቱ ተወልደ ውስተ ብሔረ ራፋ ዘብሔረ ጌት። ወእሉ እሙንቱ አርባዕቱ ሶርቶማት እለ ወድቁ በእደዊሁ ለዳዊት ወበእደ አግብርቲሁ።